สวัสดีค่ะน้องธิดา พี่แอน อรดีนะคะ ก็ขอบคุณน้องธิดาด้วยที่ชื่นชอบผลงานเพลงของพี่แอน แล้วก็ผลงานการแสดงของพี่แอนนะคะ ไม่ได้มีโอกาสได้เจอกันเลย ได้ยินข่าวว่าวันนี้น้องธิดาไปที่ซูเปอร์เทนนะคะ ก็ขอส่งกำลังใจให้กับน้องธิดาทำให้เต็มที่ แล้วก็เอาเพลงของพี่แอนไปร้องด้วย โอ้โห ยิ่งต้องเต็มที่กันเลยนะคะ ขอให้น้องตั้งใจ แล้วก็ขอให้น้องโชคดีในวันนี้ พี่แอนเป็นกำลังใจให้ ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ມື້ນີ້ກະບໍ່ໄດ້ອອກນາດອກພີ່ນ້ອງຈ໋າ ສາວຫຼ້າກະນັດເຂົາເຈົ້າມາປັ່ນເຂົ້າເນາະພີ່ນ້ອງເນາະ ເນື່ອງຈາກວ່າສາວຫຼ້າກ່ຽວເຂົ້າເສັດແລ້ວ ແລ້ວກະຂົນເຂົ້າມາເຮືອນເປັນທີ່ຮຽບຮ້ອຍເນາະພີ່ນ້ອງເນາະ ເຫຼືອແຄ່ປັ່ນ ແຕ່ວ່າເຂົາເຈົ້າຍັງບໍ່ທັນມາເນາະພີ່ນ້ອງ. ສາວຫຼ້າກະນັດເຂົາເຈົ້າຕອນເຊົ້າເນາະ ຕອນນີ້ກະເປັນເວລາ 18 ໂມງເຊົ້າແລ້ວ ແຕ່ກະຍັງບໍ່ເຫັນລົດປັ່ນເຂົ້າມາເນາະພີ່ນ້ອງ ກະເລີຍມານັ່ງຖ່າຍຄລິບຖ້າເນາະພີ່ນ້ອງເນາະ. ການກ່ຽວເຂົ້າກ່ຽວນ້ຳຊ່ວງນີ້ກະຄ່ອນຂ້າງຊິລຳບາກເນາະພີ່ນ້ອງ ເພາະວ່າພາຍຸເຂົ້າເນາະ ຄືຢ່າງເມື່ອວານນີ້ກະຝົນຕົກເບິດມື້ພີ່ນ້ອງຈ໋າ ແຕ່ກະບໍ່ເຖິງຂັ້ນວ່າຕົກແຮງຫັ້ນນະ ຕົກພໍດີຍິບໆຍິບໆຫັ້ນນະພີ່ນ້ອງ ຕົກພໍດີເຂົ້າປຽກເນາະ ຈາກທີ່ມັນແຫ້ງຢູ່ແລ້ວ ສຸດທ້າຍກະຝົນນຳລົງກະປຽກຄືເກົ່າເນາະພີ່ນ້ອງ. ສາວຫຼ້າກະໃຫ້ພໍ່ແພັດຕີ້ຂົນເລີຍເນາະພີ່ນ້ອງ ເພາະວ່າສາວຫຼ້າຢາກໃຫ້ມັນແລ້ວພາຍໃນມື້ນີ້ເນາະ ເພາະວ່າມື້ຕໍ່ໄປສາວຫຼ້າກະຊິໄປກ່ຽວເຂົ້າຢູ່ນາລວມເນາະພີ່ນ້ອງ ເພາະຢູ່ນາລວມເຂົ້າກະເລີ່ມສຸກແລ້ວເນາະພີ່ນ້ອງ ກະເລີຍວ່າແກ້ບັນຫາໂດຍການຕາກເອົາເນາະ. ສ່ວນໃດທີ່ມັນປຽກກະເວລາປັ່ນອອກມາແລ້ວກະຕາກອີກເທື່ອໜຶ່ງເນາະພີ່ນ້ອງ ສ່ວນໃດທີ່ມັນແຫ້ງແລ້ວກະເອົາຂຶ້ນເລົ້າເລີຍເນາະພີ່ນ້ອງເນາະ ແກ້ບັນຫາເອົາແບບນີ້ແຫຼະພີ່ນ້ອງ ເພາະວ່າເປັນຝົນຫຼົງລະດູເນາະ ລະດູກ່ຽວເຂົ້າກະຝົນຕົກ ລະດູດຳນາຝົນພັດບໍ່ຕົກເນາະພີ່ນ້ອງ. ຈັກເປັນຈັ່ງໃດສະພາບອາກາດທຸກມື້ນີ້ ຮູ້ສຶກວ່າແປປວນໄປເລື້ອຍໆເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກະມີເລື່ອງລາວຂອງເດັກນ້ອຍລາວຄົນໜຶ່ງ ທີ່ໄປໂດ່ງໄປດັງຢູ່ປະເທດໄທເນາະພີ່ນ້ອງເນາະ. ເດັກນ້ອຍລາວຄົນນັ້ນກະຄືຊິໜີບໍ່ພົ້ນນ້ອງທິດາລາວ ສີວິໄລ ນັ້ນເອງເນາະພີ່ນ້ອງ. ນ້ອງກະເປັນເດັກນ້ອຍລາວ ເປັນຄົນແຂວງສະຫວັນນະເຂດ ເມືອງອຸທຸມພອນ ບ້ານດົງຢານາງເນາະພີ່ນ້ອງເນາະ ເປັນຄົນແຂວງດຽວກັບສາວຫຼ້າເລີຍເນາະ ແຕ່ຄົນລະເມືອງ ກະຄົນລະບ້ານເນາະພີ່ນ້ອງ. ນ້ອງກະໄດ້ມີໂອກາດໄດ້ເຂົ້າໄປເປັນສິນລະປິນຢູ່ຝັ່ງໄທເນາະ ຈາກຄ້າຍເພງຂອງພໍ່ຄູ ຄູສີວິໄລເນາະພີ່ນ້ອງ. ນ້ອງກະມີຊິງເກິ້ນແລກກະຄືເພງຫອບຝັນຂ້າມໂຂງເນາະ ເພງນີ້ກະເປັນທີ່ແບບເປີດທາງເປັນແຈ້ງເກີດໃຫ້ນ້ອງເລີຍເນາະພີ່ນ້ອງ ເພາະວ່າເປັນເພງທີ່ມີເນື້ອຫາແບບກິນໃຈເນາະພີ່ນ້ອງ ແລ້ວເປັນເພງທີ່ແບບເພາະ ເປັນເພງທີ່ມ່ວນ ບວກກັບນ້ຳສຽງຂອງນ້ອງເນາະ ກະແມ່ນເຮັດໃຫ້ແບບໂດ່ງດັງພາຍໃນແປັບດຽວເນາະພີ່ນ້ອງເນາະ. ເພງນີ້ກະເຮັດໃຫ້ຄົນຮູ້ຈັກນ້ອງຫຼາຍຂຶ້ນ ແລ້ວກະມີພໍ່ໆແມ່ໆ FC ທີ່ຮັກນ້ອງ ເອັນດູນ້ອງຫຼາຍຂຶ້ນຜ່ານບົດເພງນີ້ເນາະພີ່ນ້ອງເນາະ. ນະຕອນນີ້ ເພງນີ້ກະຍອດວິວປາໄປແລ້ວ 2 ລ້ານກວ່າວິວແລ້ວເນາະພີ່ນ້ອງ. ເນື້ອຫາຂອງເພງກະແບບແທນໃຈຂອງຄົນລາວທີ່ມີຄວາມຝັນ ຫອບຝັນຂ້າມໂຂງໄປເພິ່ງພາປະເທດໄທເພື່ອທຳມາຫາກິນເນາະພີ່ນ້ອງເນາະ. ແລະນ້ອງກະມີອີກຫຼາຍໆເພງທີ່ໄດ້ມີໂອກາດຂັບຮ້ອງເນາະ ບໍ່ວ່າຊິເປັນເພງແມ່ຮັນນີ ສີອີສານ ແລ້ວກະລ່າສຸດນ້ອງກະມີບຸນບາລະມີອັນສູງສຸດເນາະ ກະຄືໄດ້ຮ້ອງເພງຖວາຍແດ່ພະປັນປີຫຼວງຂອງປະເທດໄທນັ້ນເອງເນາະພີ່ນ້ອງ. ເພງນີ້ກະເຮັດໃຫ້ນ້ອງແຈ້ງເກີດແບບພູແຕກເລີຍເນາະພີ່ນ້ອງເນາະ ເພາະວ່າພາຍໃນແປັບດຽວ ນ້ອງກະເປັນທີ່ຮູ້ຈັກຂອງຄົນທົ່ວໂລກຜ່ານບົດເພງນີ້ເນາະພີ່ນ້ອງ. ມີຊື່ເພງວ່າຈາກໃຈຄົນລາວເນາະພີ່ນ້ອງເນາະ. ບອກເລີຍວ່ານ້ອງທິດາລາວນີ້ເປັນເດັກນ້ອຍທີ່ມີຄວາມສາມາດແຮງເນາະ ມີຄວາມສາມາດຫຼາຍຢ່າງ ບໍ່ວ່າຊິເປັນການຮ້ອງເພງ ບໍ່ວ່າຊິເປັນການສະແດງບົນເວທີເນາະ ນ້ອງກະສາມາດເອົາຢູ່ເນາະພີ່ນ້ອງ ເພາະວ່ານ້ອງກະຂຶ້ນເວທີໃຫຍ່ມາຫຼາຍເວທີແລ້ວເນາະພີ່ນ້ອງ. ນ້ອງກະໄດ້ສະແດງຄວາມສາມາດອອກໄປແບບເຕັມທີ່ໃນແຕ່ລະເວທີເນາະພີ່ນ້ອງ. ນ້ອງກະໄດ້ມີໂອກາດເຂົ້າມາເປັນສິນລະປິນໃນປະເທດໄທ ແລ້ວກະບວກກັບໄດ້ເປັນບຸດບຸນທຳຂອງພໍ່ຄູ ຄູສີວິໄລນະພີ່ນ້ອງເນາະ. ນະຕອນນີ້ນ້ອງກະໄດ້ຮຽນຢູ່ທີ່ປະເທດໄທ ຢູ່ຈັງຫວັດມະຫາສາລະຄາມນັ້ນເອງເນາະພີ່ນ້ອງ. ລ່າສຸດນ້ອງກະໄດ້ມີໂອກາດໄດ້ໄປອອກລາຍການດັງຂອງປະເທດໄທເນາະພີ່ນ້ອງ ກະຄືລາຍການຊູເປີເທັນເນາະພີ່ນ້ອງ. ນ້ອງກະໄດ້ໄປສະແດງຄວາມສາມາດຢູ່ບົນເວທີຊູເປີເທັນອີກຄັ້ງໜຶ່ງເນາະພີ່ນ້ອງ ກະຄືໄປຮ້ອງເພງຂອງພີ່ແອນ ອອລະດີເນາະພີ່ນ້ອງ ແລ້ວກະໄປເວົ້າເຖິງຄວາມຮູ້ສຶກຂອງນ້ອງ ທີ່ນ້ອງເຂົ້າມາເປັນສິນລະປິນຢູ່ຝັ່ງໄທເນາະພີ່ນ້ອງ. ທາງກຳມະການກະໄດ້ສອບຖາມນ້ອງໄປວ່ານ້ອງຄິດຮອດບ້ານບໍ່? ນ້ອງກໍບອກໄປວ່ານ້ອງຄິດຮອດບ້ານ ນ້ອງຄິດຮອດຕາກັບຍາຍເນາະພີ່ນ້ອງເນາະ. ສາວຫຼ້າເຫັນແລ້ວສາວຫຼ້າກໍນ້ຳຕາຊິໄຫຼເນາະ. ພໍ່ຄູເພິ່ນກໍຍັງແບບນ້ຳຕາໄຫຼນຳນ້ອງນະພີ່ນ້ອງ, ແຕ່ກໍຍັງດີທີ່ມີພໍ່ຄູທີ່ຄອຍດູແລແບບບໍ່ຫ່າງເລີຍເນາະພີ່ນ້ອງເນາະ. ໃນຄວາມຮູ້ສຶກຂອງສາວຫຼ້ານະ ແບບເດັກນ້ອຍອາຍຸແຄ່ 11 ປີເນາະ ແຕ່ມີຄວາມແຂງແກ່ງ ມີຄວາມອົດທົນໄດ້ຂະໜາດນີ້ ບອກເລີຍວ່ານ້ອງສຸດຍອດເນາະພີ່ນ້ອງເນາະ. ໂອເຄພີ່ນ້ອງ ດຽວເຮົາໄປເບິ່ງຄລິບນ້ອງສາວຫຼ້າກັນເດີ ວ່ານ້ອງຊິສະແດງຄວາມສາມາດອອກມາໄດ້ດີຂະໜາດໃດເນາະພີ່ນ້ອງເນາະ. ໂອເຄ ດຽວເຮົາໄປເບິ່ງຄລິບກັນເລີຍ. ມາຈາກ ສປປ ລາວ ເມືອງອຸທຸມພອນ ແຂວງສະຫວັນນະເຂດຄ່ະ. ຕອນນີ້ມາຢູ່ຈັງຫວັດມະຫາສາລະຄາມຄ່ະ. ກໍບອກຕາກັບຍາຍວ່າຄິດເຖິງຄ່ະ ກໍໄມ່ຄິດ ບັງເອີນມັນໄດ້ອະ. วันเนี้ยไม่รู้จะเป็นการให้กำลังใจหนูล่วงหน้า หรือจะทำให้หนูตื่นเต้นล่วงหน้านะลูก อยากให้หนูมาตรงเนี้ยลูก มีใครบางคนเขาอยากจะพูดกับหนูลูก มาทางนี้ลูก ทางนี้ลูก มองที่จอนะลูก ສະຫວັດດີຄ່ະ ນ້ອງທິດາ ພີ່ແອນ ອຣດີ ນະຄະ. ກໍຂອບຄຸນນ້ອງທິດາດ້ວຍທີ່ຊື່ນຊອບຜົນງານເພລງຂອງພີ່ແອນ ແລ້ວກໍຜົນງານການສະແດງຂອງພີ່ແອນນະຄະ. ໄມ່ໄດ້ມີໂອກາດໄດ້ເຈີກັນເລີຍ ໄດ້ຍິນຂ່າວວ່າວັນນີ້ນ້ອງທິດາໄປທີ່ຊຸບເປີເທັນນະຄະ ກໍຂໍສົ່ງກຳລັງໃຈໃຫ້ກັບນ້ອງທິດາ ທຳໃຫ້ເຕັມທີ່ ແລ້ວກໍເອົາເພລງຂອງພີ່ແອນໄປຮ້ອງດ້ວຍ ໂອ້ໂຫ ຍິ່ງຕ້ອງເຕັມທີ່ກັນເລີຍນະຄະ. ຂໍໃຫ້ນ້ອງຕັ້ງໃຈ ແລ້ວກໍຂໍໃຫ້ນ້ອງໂຊກດີໃນວັນນີ້ ພີ່ແອນເປັນກຳລັງໃຈໃຫ້. ເສຍດາຍທີ່ໄມ່ໄດ້ມີໂອກາດໄປເຈີນ້ອງນະຄະ ເພາະວ່າວັນນີ້ຕິດພາລະກິດທີ່ຕ່າງຈັງຫວັດ ອອນທົວກັນຫຼາຍວັນເລີຍນະຄະ. ຖ້າມີໂອກາດເຈີກັນນະ. ທິດາເປັນໄງລູກ ຕື່ນເຕັ້ນຫຼືກຳລັງໃຈອັນນີ້? ກຳລັງໃຈຄ່ະ. ກຳລັງໃຈນະ. ກຳລັງໃຈ ລູກ ຢືນນີ້ ໃຈເລີຍ ແລ້ວດຽວໜູຈະຮ້ອງເພລງເພື່ອສົ່ງເຖິງພີ່ແອນດ້ວຍ ຄ່ະ ກັບບົດເພລງຂອງພີ່ແອນ ບັງເອີນມັນໄດ້ອະ. ຍອດວິວ 44 ລ້ານວິວຄັບ ເປັນກຳລັງໃຈໃຫ້ກັບນ້ອງທິດາດ້ວຍຄັບ. ຄິດວ່າຕົວເອງເປັນຄົນຕະຫຼົກ ແຕ່ພໍມອງກະຈົກ ອ້າວ ເປັນຄົນສວຍ ສວຍກວ່ານີ້ຈະມີອີກໄໝ? ໜຸ່ມໄໜຊອບກໍເຊີນນະ ຈີບເອົາເລີຍຈ້າ. ໂອ້ໂຫ ລວນເລີຍ. ສະຫວັດດີຄ່ະ ນີ້ ພີ່ແອນ ອຣດີ ແລະ ນ້ອງທິດາຄັບ ຂອບຄຸນແອນມາກຄັບ ຂອບຄຸນນະຄັບ. ໂອ້ຍ ເກີດປາກົດການເດັກຊັອກຄັບ ເດັກຊັອກ ເດັກຊັອກຄັບ. ໄມ່ໃຊ່ແຄ່ນ້ອງຄ່ະ ໜູຍັງຊັອກ ຮ້ອງໄມ່ຖືກເລີຍດ້ວຍຄ່ະເມື່ອກີ້. ພີ່ກໍເຄີຍເຫັນວ່າແອນຕົກໃຈ ແອນຫັນມາ ພີ່ແອນຫັນມາເຫັນເດັກຊັອກ ກົວວ່ານ້ອງຈະເປັນອະໄລໄປ. ຄ່ະ ພີ່ແອນສະດຸດໄປນິດໜຶ່ງ ແຕ່ເຮົາເຂົ້າໃຈວ່າທັງໝົດນີ້ຄືໂມເມັນແຫ່ງຄວາມສຸກ ແລະ ຄວາມປະທັບໃຈ. ໂອເຄພີ່ນ້ອງ ສາວຫຼ້າກໍຂໍເອົາມາລົງບາງຊ່ວງບາງຕອນເນາະພີ່ນ້ອງ. ສາວຫຼ້າກໍຢ້ານຕິດລິຂະສິດ ຢ້ານລະເມີດລິຂະສິດຂອງເພິ່ນເນາະພີ່ນ້ອງເນາະ. ສາວຫຼ້າກໍຂໍອະນຸຍາດເອົາເປັນບາງຊ່ວງບາງຕອນກໍແລ້ວກັນເນາະພີ່ນ້ອງເນາະ. ສາວຫຼ້າກໍຢາກປ່ອຍເພງແບບດົນໆຢູ່ເດ້ ມີພີ່ນ້ອງ FC ເພິ່ນບອກວ່າ ຄືບໍ່ປ່ອຍໃຫ້ຮ້ອງເພງໄປດົນໆ ແລ້ວກໍເວົ້າໃຫ້ໜ້ອຍໆເນາະ ຄລິບຊິໄດ້ໜ້າເບິ່ງເນາະພີ່ນ້ອງ. ສາວຫຼ້າກໍຢາກເຮັດແບບນັ້ນນະພີ່ນ້ອງ ແຕ່ວ່າມັນກໍມີລິຂະສິດຂອງເພິ່ນເນາະພີ່ນ້ອງເນາະ. ສາວຫຼ້າກໍຢ້ານຕິດລິຂະສິດອີ່ຫຍັງປະມານນີ້ເນາະພີ່ນ້ອງເນາະ ແລະ ອີກຢ່າງກໍຢ້ານລະເມີດສິດທິຂອງເຈົ້າຂອງລິຂະສິດເນາະພີ່ນ້ອງເນາະ. ເອົາເປັນວ່າເບິ່ງໄປທີລະເລັກທີລະໜ້ອຍເອົາ ແລ້ວກໍໄປເບິ່ງຕົ້ນສະບັບຂອງຊ່ອງຂອງເພິ່ນເອງເນາະພີ່ນ້ອງເນາະ. ສາວຫຼ້າກໍມານຳສະເໜີໃນມຸມຂອງຄົນລາວນຳກັນເນາະພີ່ນ້ອງເນາະ. ສາວຫຼ້າກໍບອກເລີຍວ່າ ມີຄວາມພູມໃຈກັບເດັກນ້ອຍລາວຄົນນີ້ເນາະ. ເດັກນ້ອຍລາວຄົນນີ້ບອກເລີຍວ່າເປັນໜ້າເປັນຕາໃຫ້ກັບຄົນລາວໄດ້ທັງປະເທດເລີຍເນາະ. ນ້ອງມີຄວາມອົດທົນ ນ້ອງມີຄວາມແຂງແກ່ງໄປໃນໂຕເນາະ ວ່າອາຍຸແຄ່ 11 ປີ ແຕ່ນ້ອງແບບພັດພາກຈາກພໍ່ຈາກແມ່ ຈາກບ້ານເກີດ ຈາກພໍ່ເຖົ້າແມ່ເຖົ້າ ເພື່ອໄປສູ້ຄວາມຝັນຢູ່ເມືອງໃຫຍ່ເນາະພີ່ນ້ອງເນາະ. ແຕ່ກໍຍັງໂຊກດີທີ່ມີພໍ່ຄູເພິ່ນຄອຍດູແລແບບບໍ່ຫ່າງເນາະ ເພາະວ່ານ້ອງກໍໄດ້ໄປເປັນບຸດບຸນທຳຂອງພໍ່ຄູນັ້ນເອງເນາະພີ່ນ້ອງ. ເດັກນ້ອຍຄົນນີ້ບອກເລີຍວ່າອະນາຄົດໄກແນ່ນອນເນາະ ມີສຽງອັນຊົງພະລັງເນາະພີ່ນ້ອງເນາະ. ເດັກນ້ອຍຄົນນີ້ບອກເລີຍວ່າອະນາຄົດໄກເນາະພີ່ນ້ອງເນາະ. ຂະໜາດອາຍຸແຄ່ 11 ປີຫັ້ນນະພີ່ນ້ອງ ນ້ອງຍັງສາມາດແບບສະແດງອອກມາໄດ້ຂະໜາດນີ້ຫັ້ນນະພີ່ນ້ອງ. ສາມາດແບບວ່າດຶງຫົວໃຈຂອງພີ່ໆ FC ພໍ່ໆແມ່ໆ FC ໄດ້ຂະໜາດນີ້ເນາະ ພິສູດໄດ້ຈາກການອອກຄອນເສີດແຕ່ລະເທື່ອ ຂຶ້ນເວທີໃຫຍ່ແຕ່ລະເທື່ອເນາະ. ນ້ອງສາມາດຄວ້າພວງມາໄລໄດ້ ໃຊ້ຄຳວ່າ ຫຼາຍແສນເນາະພີ່ນ້ອງເນາະ. ນ້ອງເກັ່ງ ນ້ອງມີນິໄສລ່າເລີງເນາະພີ່ນ້ອງເນາະ. ນ້ອງເປັນຄົນທີ່ແບບວ່າພ້ອມທີ່ພັດທະນາຕົວເອງໄດ້ທຸກບາດກ້າວຫັ້ນນະພີ່ນ້ອງ. ແຮ່ງເຮັດໃຫ້ພໍ່ໆແມ່ໆ FC ຄອຍສະໜັບສະໜູນນ້ອງໄດ້ຫຼາຍກວ່ານີ້ເນາະພີ່ນ້ອງເນາະ. ສາວຫຼ້າກໍໃນນາມຄົນລາວຄືກັນເນາະ ສາວຫຼ້າກໍຂໍສະແດງຄວາມຍິນດີກັບນ້ອງເນາະ. ກໍຂໍໃຫ້ນ້ອງໄປເຖິງຝັນ ຂໍໃຫ້ນ້ອງຫອບຄວາມຝັນມາຫາພໍ່ເຖົ້າແມ່ເຖົ້າ ມາຫາພໍ່ຫາແມ່ຢູ່ບ້ານເກີດໃຫ້ໄດ້ເນາະພີ່ນ້ອງເນາະ. ສາວຫຼ້າກໍຊິຄອຍຕິດຕາມນ້ອງແບບນີ້ຕະຫຼອດໄປເນາະ. ນ້ອງຄົນນີ້ກະອາຍຸກະສ່ຳກັນກັບນ້ອງ ກັບລູກສາວຂອງສາວຫຼ້າເລີຍເດ້ພີ່ນ້ອງ. ອາຍຸສ່ຳກັນກັບນ້ອງແພັດຕີ້ເນາະພີ່ນ້ອງເນາະ. ອາຍຸແຄ່ 11 ປີ ແຕ່ຄວາມສາມາດແບບວ່າເກີນອາຍຸແຮງເນາະພີ່ນ້ອງເນາະ. ລ່າສຸດເພິ່ນກະຊິໄດ້ມາສະແດງຄອນເສີດຢູ່ບ້ານເກີດເຈົ້າຂອງເນາະພີ່ນ້ອງ. ສາວຫຼ້າກະບໍ່ມີໂອກາດໄດ້ໄປເບິ່ງນ້ອງເນາະ. ສາວຫຼ້າກະຊິຄອຍຕິດຕາມຕາມສື່ໂຊຊຽວນີ້ແຫຼະພີ່ນ້ອງ. ສາວຫຼ້າກະພູມໃຈນຳເດັກນ້ອຍຄົນນີ້ຫຼາຍໆເນາະ ເປັນລຸ້ນລູກຂອງສາວຫຼ້າເລີຍເນາະ ວ່າອາຍຸສ່ຳກັນກັບນ້ອງແພັດຕີ້ເນາະ. ສາວຫຼ້າກະມີຄວາມຮູ້ສຶກວ່າເດັກນ້ອຍຄົນນີ້ເຕັມປ່ຽມໄປດ້ວຍຄວາມສາມາດ ບໍ່ວ່າຊິໃຫ້ຮ້ອງເພງໃດ ບໍ່ວ່າຊິໃຫ້ເຮັດຫຍັງ ນ້ອງເຕັມທີ່ກັບທຸກໆງານທີ່ນ້ອງໄດ້ຮັບເນາະພີ່ນ້ອງເນາະ. ກໍຂໍໃຫ້ນ້ອງປະສົບຄວາມສຳເລັດ ຂໍໃຫ້ນ້ອງຫອບຄວາມຝັນຂ້າມມາຫາພໍ່ເຖົ້າແມ່ເຖົ້າ ຂ້າມມາຫາພໍ່ກັບແມ່ໄວໆເດີ ແລ້ວກະຂໍໃຫ້ນ້ອງເປັນທີ່ຮັກຂອງພໍ່ໆແມ່ໆ FC ແບບນີ້ຕະຫຼອດໄປເນາະພີ່ນ້ອງ. ໂອເຄພີ່ນ້ອງ ສາວຫຼ້າກໍຈະຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.